ཡ་ཇུ་ལེ། ཏེ་ནེ་ཚང་མ་ལ་ཇུ་ཞུ། ཏེ་ནེ་ཨི་ཁེ་ཏོ་ངན་དག་ས་འབྲི་གུང་བསྟན་པའི་མངའ་བདག་སྐྱབས་མགོན་ཆེ་ཚང་རིན་པོ་ཆེ་ཨ་ཟུག་གོ་བཀའ་སློབ་ཅིག་ཕུལ་ཏེ་ཡོད། ཏེ་ནེ་ཏེ་ཀ་ནེ་ཏེ་ནེ་སྐུ་མདུན་ནེ་ཅི་གསུངས་མཛད་འདུག་ཞུ་ན། དག་ས་ཨི་ཟུག་གོ་གསུངས་མཛད་ད་རག། ཏེ་ནེ་ང་ཏང་རྒྱུ་ནོར་དཔལ་འབྱོར་རི་ཐོག་ནེ་ད་རང་དག་ས་ང་ཏང་ཏེ་ནེ་འོ་ད་ཡར་རྒྱས་ཆ་ནེ་རྒྱལ་ཁབ་ཙོགས་འོ་ད་ཏེ་ཙོགས་སེ་ན་འདུག་ག་ད་ཏེ་ཙོགས་སེ་ནེ་ཏེ་ནེ་བླ་མ་སྤྲུལ་སྐུ་ད་ཏེ་ནང་དགེ་འདུན་པའང་ཡོད་ཅེ་རག་ཟེར། ཏེ་ཟུག་གོ་ད་བླ་མ་སྤྲུལ་སྐུ་ད་གྲྭ་པ་འོ་ད་ཏེ་མང་པོ་ཞིག་གི་ཏེ་ནེ་ག་ཟུག་ཞིག་འདུག་ཞུ་ན། ཏེ་ནེ་མ་ནེ་དང་དེ་རེ་མ་ནེ་འདུག་ས་ཁང་པ་ཏེ་ནེ་དྲག་པོ་དྲག་པོ་ང་ཅན་ང་ཅན་འོ་ཤེས་ཁང་པ་དྲག་པོ་དྲག་པོ་དགོས་འདུག། ཏེ་ན་ཙོགས་འདུག་ས་དང་ཅི་ཚང་མ་ཏེ་ནེ་ག་རི་ཞིག་ཨིན་ན་པད་ཁོ་རང་དྲག་པོ་BMW་ཟེར་ཙོགས་འོ་ད་ཏེ་ཙོགས་སེ་མ་ནེ་དྲག་པོ་དྲག་པོ་རིན་ཆེན་ཏེ་ཟུག་མང་པོ་ཨི་ཟུག་དགོས་ཏེ་ཏེ་ཙོགས་གུན་ཨ་ཟུག་ཅོ་རུག། ཏེ་སྐྱོད་པ་སང་ད་ཏེ་ཟུག་གི་ལྟ་སེ་ཁྱོངས་སེ་སྤེ་ར་དང་ཅིག་དང་མཉམ་པོ་ཏེ་ཟུག་ཅིག་ཟེར་འདུག་ཟེར་ཁོང་ནེ། ད་དང་དེ་རེ་ཨི་ཙོགས་སུ་མ་ཅོ་ན་ཏེ་ང་ཏང་ཨི་འཇིག་རྟེན་དང་མཐུན་པ་ཟེར་ཏེ་ཧ་ལ་ཨི་འཇིག་རྟེན་དང་མཐུན་པ་ཅོས་སེ་ད་ཨི་ཙོགས་སུ་ཁང་པ་དྲག་པོ་དྲག་པོ་ག་རི་དྲག་པོ་དྲག་པོ་མི་འདྲ་ཅི་ཚང་མ་ཐབས་ཤན་དང་དྲག་པོ་མ་ཅོ་ན་ཏེ་ནེ་ཨི་འཇིག་རྟེན་ན་ཏེམ་ཅིག་ང་ཏང་མཐོང་ཅིག་ཡོང་མི་ནུག་ཡང་ན་བི་ལུ་ཡོང་མི་ནུག། ཏེ་ཕི་ད་ཨི་ཟུག་མ་ཅོ་རང་ཅོ་ཙོགས་ཤིག་འདུག་ཟེར་ཙོགས་ཤིག་ཏེ་ཟུག་ཞིག་ཟེར་འདུག་ཟེར་ཁོང་། ད་ཏེ་བོ་མ་ཐབས་སྐྱོ་མོ་ནོག་གསུངས་རག། བདེན་པའི་སེམས་པ་སྐྱོ་ཅེས་དང་བདེན་པའི་རང་ང་ཏང་འུ་ཐུག་པོ་ཨིན་ནོག་གསུངས་རག། ང་ཏང་ཏེ་ནེ་བླ་མ་རིན་པོ་ཆེ་སྤྲུལ་སྐུ་ཟེར་ཙོགས་ཡ་གྲྭ་པ་ཟེར་ཙོགས་པོ་ཏེ་ཚང་མས་ཏེ་ནེ་ང་ཏང་ཏེ་ནེ་མཐོང་ཡོང་ཅེས་ཨིན་འཇིག་རྟེན་པའི་ཏེ་ནེ་ང་ཏང་བདེན་པའི་རང་བརྩི་མཐོང་ཡོང་ཅེས་དང་བི་ལུ་ཡོང་ཅེས་ཕི་སངས་རྒྱས་པའི་ཆོས་པོ་ཨིན་ནོག། སངས་རྒྱས་པའི་ཆོས་ཏེ་ཏེ་ནེ་གསུང་ཁན་ནང་བཞིན་ར་ལག་ལེན་ཀ་ཁྱོངས་སེ་ཉམས་ལེན་ཀ་ཁྱོངས་སེ་ཏེའི་ཐོག་ནེ་ཏེ་མི་མང་ཨ་ཟུག་ཅོ་ཅེས་དང་ཏེའི་ཐོག་ནེ་གྲྭ་པ་བླ་མ་སྤྲུལ་སྐུ་རིན་པོ་ཆེ་ཏེ་ཚང་མ་ཏེ་ནེ་བི་ལུ་ཡོང་ནོག་ཡང་ན་མཐོང་ཡོང་ནོག་མ་གཏོགས་འཇིག་རྟེན་པའི་མི་འདྲ་མི་འདྲ་ཅོ་ཁན་པོ་ཚང་མ་སྐྱོ་བ་ཁྱོངས་སེ་གྲྭ་པ་བླ་མ་དང་རིན་པོ་ཆེ་ཚང་མ་མཐོང་དགོས་ཟེར་ན་ཏེ་བོ་མ་མགོ་མཇུག་ལོག་ཁན་ཅིག་གྱུར་ཏེ་ནོག། ཏེ་པ་སེམས་པ་མ་སྐྱོ་མོ་ཏེ་ཙམ་ཅིག་ང་ཏང་ཐབས་སྐྱོ་མོ་སླེབས་ཏེ་ནོག། བདེན་པའི་རང་རང་ཏེ་ནེ་བི་ལུ་དགོས་ཟེར་བསམ་ན་རང་བདེན་པའི་མཐོང་དགོས་ཟེར་བསམ་ན་རང་ཨ་ཟུག་མི་རིན་ཅན་ཅིག་བརྩི་དགོས་ཟེར་བསམ་ན་བདེན་པའི་སངས་རྒྱས་པའི་ཆོས་ཟེར་ན་གསུང་ཁན་ནང་བཞིན་ཅིག་ཅོས་སེ་ང་ཏང་ཨ་ཟུག་ཅོ་ན་ཏེ་སང་དྲག་ག་ཅི་ཡོད་ཀྱག་གསུངས་རག་སྐུ་མདུན་ནེ་ཧ་ལ། སྐྱོད་པ་འོ་ད་འུ་ཟུག་འདུག། ཏེ་བོ་བདེན་པའི་རང་ང་ཏང་ཐབས་སྐྱོ་མོའི་ནང་ནེ་ཏེ་ཙམ་ཐབས་སྐྱོ་མོ་གྱུར་ཏེ་ནོག། སྐྱོད་པ་ད་ཏེ་ཟུག་གུ་ཟེར་ཁན་ནང་ཡོང་འདུག་ཟེར་ང་མི་སྐྱའི་ནང་ནེ་ཡང་ཡོང་ཟེར། དང་དེ་རེ་མ་ནེ་བླ་མ་སྤྲུལ་སྐུ་རིན་པོ་ཆེ་ཏེ་ཚང་མ་མ་མི་འདྲ་འདུག་ཟེར་ཁན་ཡོང་འདུག་ཟེར། གྲྭ་པ་བླ་མ་ཚང་མ་མ་མི་འདྲ་འདུག་ཟེར། ང་ཞ་ཅི་དགོས་ཁན་ཚང་མ་འཇིག་རྟེན་པ་དགོས་ཁན་ད་མ་ནེ་ང་ཏང་འཇིག་རྟེན་ཡ་ཟུག་མི་འདྲ་མི་འདྲ་ཅ་ལག་ཡོད་ཀྱག་ཅི་དགོས་ཁན་པོ་ཚང་མ་ནི་ཁོང་ངོ་ན་དགོས་འདུག་ཟེར། ང་ཞའི་ཅི་ཅོ་ཁན་ཚང་མ་ནི་ཁོང་ན་ཅོ་དགོས་འདུག། ཅི་དགོས་ཁན་ཚང་མ་ཁོང་ན་དགོས་འདུག། ཏེ་ནེ་ང་ཞ་ནང་ཅང་ཁྱད་ཅིག་འདུག་མི་ནུག་ཁོང་ན། ཏེ་སོང་མ་ང་ཞའི་ཅི་བི་ལུ་བོར་ང་ཞའི་ཅི་དད་པ་ཅོ་ཟེར་ཁན་ཡོང་འདུག། བདེན་པའི་རང་འོ་ད་ཏེ་བོ་ནོག། དང་དེ་རེ་ཏེ་ནེ་གྲྭ་པ་བླ་མ་རིན་པོ་ཆེ་ད་ཏེ་ང་ཏང་དགེ་འདུན་པ་ཏེ་ཚང་མ་དད་པ་མེད་ཅེས་པོ་ཚང་མ་འོ་ད་དད་པ་ཉམས་སེ་ཆ་ཅེས་དང་ཏེ་ཚང་མ་འོ་ཏེ་གྱུར་ཏེ་ནོག། འཇིག་རྟེན་པའི་ཅོ་ཁན་པོ་ཚང་མ་ཏེ་ག་རི་དང་མི་འདྲ་མི་འདྲ་ཁང་པ་དྲག་པོ་དྲག་པོ་ག་རི་BMW་ཅོ་མི་འདྲ་མི་འདྲ་ཅོས་པ་སང་ན་ཏེ་ཀ་ནེ་བི་ལུ་ཚང་མ་ཡང་ན་མཐོང་པོ་ཚང་མ་གྲྭ་པ་བླ་མའི་མཐོང་པོ་ཚང་མ་ཆགས་ཏེ་ནོག། ཅོ་ཅེས་ཅན་ནེ་སངས་རྒྱས་པའི་ཆོས་པོ་བདེན་པའི་རང་ཨ་ཟུག་པོ་མ་ཅོས་པ་སང་ན་ཏེ་བོ་སོང་སྟེ་ནོག། འུ་ཟུག་ཟེར་ཁན་ཡོང་འདུག་ཟེར། མི་ཨ་ཟུག་མི་ནག་པའི་ནང་ནེ་ཏེ་ཟུག་གི་ནང་ནེ་ཏེ་ཟུག་ཟེར་ཁན་ཡོང་འདུག། འོ་ད་ཏེ་བོ་ནོག་གསུངས་རག། ད་ཏེ་ཡང་ང་ཟུག་གུ་ད་ན་ནིང་ཞིག་སྔན་མ་ཞིག་ཨིན་ནོག་གསུངས་རག་སྐུ་མདུན་ནེ། ཏེ་ནེ་རྡ་རམ་ས་ལ་ཨི་ཟུག་གུ་ད་ང་ཏང་ཕྱི་རྒྱལ་ཁག་ནེ་ཨིན་ན་ཏེ་བོ་ཞིག་ནེ་ཨེག་ཊར་ཞིག་ཡོང་ཁན་ཨིན་ཅེ་ར། ཏེ་ཡོངས་པ་ཙ་ན་མ་ནེ་མི་ཚང་མ་ད་པད་ཁོ་མ་ནེ་ཨེག་ཊར་མ་དྲག་པོ་ན་སྐད་གྲགས་ཅན་ནང་སོང་པ་པད་ཚང་སྐད་བཏང་སེ་སོང་སྟེ་མི་ཚང་མ་ནེ་ཁོ་མ་ནེ་སེན་ཟུ་མ་སོང་ད་མ་ནེ་ཨ་ཟུག་ཅོ་ཆ་ཀྱག་ཟེར། ཏེ་ནེ་ཏེ་ཀ་ནེ་སྐུ་མདུན་ནང་མི་ཞིག་ཤད་ད་རག། ཏེ་ཟུག་མི་མང་པོ་ཨི་ཟུག་ཚང་ཀ་བཏང་སེ་ཡོང་འདུག། ཏེ་བར་ཏེ་ནེ་གྲྭ་པ་ཞིག་པད་ཚང་ཀ་བཏང་སེ་ཡོང་འདུག་ཟེར་ཏེ། སྐུ་མདུན་ན་སན་སོང་རག་ལ། གྲྭ་པ་ཞིག་ཚང་ཀ་བཏང་སོང་དུ་ཁོའང་མ་ནེ་སེན་གཏོང་ཟེར་ཏེ་མ་ནེ་འདུག། ཏེ་ནེ་ཁོ་སེན་བཏང་ཅེས་ཅོ་ཅིག་དང་ཁོ་ཏེ་ནེ་ཤུ་གུ་གུ་ཅང་ཡོད་མི་ཆ། ཏེ་ནེ་མ་ནེ་རྣམ་གྲངས་ནང་ནེ་མ་ནེ་ཁོ་ཅ་འདྲ་བ་འདྲ་ལག་པ་ཡོང་སེ་ཅི་གཏོང་ཞིག་ཡོང་སེ་འུ་ཟུག་ཞིག་ཅོས་སེ་ཨ་ཟུག་ཅོས་ཀ་ཉིན་ཅེ་རག། འོ་ད་ཏེ་ཟུག་འདུག། ཏེ་སོང་པ་ང་ཏང་ཏན་ཏན་ཅོ་དགོས་ཤེས་ན་གསུངས་འདུག། སྐུ་མདུན་ནེ་བཀའ་སློབ་པོ་ཏེ་གསུངས་མཛད་དེ་རག།